တႂ်ႈၶူင်းသီႇသႃႇ ဝုၼ်သိူဝ်းႁဝ်း မီးၵူၼ်းပွင်ၵၢၼ်ထၢတ်ႈၽူင် ဢၼ်ၵတ်ႉႁွင်ႉၶၢမ်ႇၼႅၼ်ႈ။ တႂ်ႈၶူင်းပဵၼ်မိူင်းႁၢင်ႈလီသီႇသႃႇ ၵူၼ်းမိူင်းၵူႈၶိူဝ်း ၼႆႉပဵဝ်ႇယၢမ်းဝုၼ်သိူဝ်း။ သမ်ႉၽႅဝ်ၶိင်ႇယၢမ်းတၢၼ်ႇၶႆႈ ပုမ်ၶိူဝ်းလႂ် တႂ်ႈၶူင်းမိူင်းသီႇသႃႇ ဝုၼ်သိူဝ်းဢေႃႈ။ ၵဝ်ၶႃႈပဵၼ်ၸၢႆးသႅၼ်ဢၢႆႈတိူဝ်ႉ ၸူမ်းႁပ်ႉပီႈၼွင်ႉတင်းလၢႆ သိူဝ်းယိၼ်းသိူဝ်းထွမ်ႇ။ မိူင်းတႂ်ႈၶူင်းၼႆႉ ၸိုဝ်ႈသဵင်မၢၼ်ႈသုၼ် ၵူၼ်းၵတ်ႉဢိၼ်ႇသိူင်းႁွင်ႉၶၢမ်ႇ။ လွင်ႈတီႈၵႂႃႇမဵဝ်းလမ်လၢႆ ၵေႃႈၵတ်ႉဢိၼ်ႇသိူင်းႁွင်ႉၶၢမ်ႇ။ ယူႇတီႈႁိမ်းတူဝ်ႁဝ်းလႄႈ ၵေႃႈမီးၵူၼ်းၵတ်ႉဢိၼ်ႇသိူင်းႁွင်ႉၶၢမ်ႇၵွင်ၼိုင်ႈ။ သိူဝ်းၶဝ်လႄႈ သိင်ႇသီပွင်ႁဵတ်ႇၼႃႈၵၢၼ် ၵူႈၸဝ်ႈလီလီဢႃႈ။ သမ်ႉၸူဝ်ႈၸႃ ၽၢၼ်ႇၸၢမ်ႁဵတ်ႇထိုင် လွင်ႈဢႃႈတၢင်းဢေႇၵူႈၸဝ်ႈ။ ၵွပ်ႈၶၢၵ်ႈလႄႇ ၽၢႆႇလိၵ်ႈၶိူၵ်ႈလၢႆးၵႃႈ ဢိၼ်ႇမူၼ်ႇၼႆႉ ၽၢၼ်ႇၸၢမ်ဢွၵ်ႇလွင်ႈလီမႃး။ ယူႇတီႈႁိမ်းတူဝ်ႁဝ်းလႄႈ ၵေႃႈမီးၵူၼ်းၵတ်ႉဢိၼ်ႇသိူင်းႁွင်ႉၶၢမ်ႇၵွင်ၼိုင်ႈ။ သိူဝ်းၶဝ်လႄႈ သိင်ႇသီပွင်ႁဵတ်ႇၼႃႈၵၢၼ် ၵူႈၸဝ်ႈလီလီဢႃႈ။ ၸူဝ်ႈၸႃ ၽၢၼ်ႇၸၢမ်ႁဵတ်ႇထိုင် လွင်ႈဢႃႈတၢင်းဢေႇၵူႈၸဝ်ႈ။ ၵွပ်ႈၶၢၵ်ႈလႄႇ ၽၢႆႇလိၵ်ႈလၢႆးဢိၼ်ႇမူၼ်ႇ ႁဵတ်ႇဢွၵ်ႇလွင်ႈလီမႃး။ မိူဝ်ႈလႆႈ ႁဝ်းမႃးတၢၼ်ႇၶႆႈ သိူဝ်းၶဝ်လႆႈၵူႈၼိုင်ႈ။ ၽူင်ႁၢင်ႈဢၼ်တင်းလၢႆယိမ်ႉႁၼ်ၼႆႉ ပဵၼ်ၼႂ်းထၢတ်ႈသဵင်ၼၢင်းၼူၵ်ႉယုင်း ဢၼ်မိူဝ်ႈ 1982 ပီယႅၵ်ႈၼၼ်ႉ ဢႃႈပုမ်ႇဢၼ်ၸဝ်ႈသူႇၽိုၼ် တင်းၼၢင်းမႃႇလူႇၼႃႇ ႁၵ်ႉပႅင်းၵၼ်ၼၼ်ႉ ၵႅၼ်ႇၶဝ်ႈၸႂ်ၶဝ်ႈၶူဝ်းတင်းလၢႆတႄႉတႄႉ။ တူဝ်ၽႅဝ်ယၢမ်းၼႆႉ ယင်းမၢတ်ႈတွင်းတီႈၼႂ်းၸႂ်ၼႂ်းၶူဝ်းဝႆႉ။ ၶၢမ်ႇႁွင်ႉၼႂ်းထၢတ်ႈသဵင်ႁွင်ႉၸိုဝ်ႈဝႃႈ တၢင်းၽၼ်လီငၢမ်းၵဝ်ယူႇတီႈထႆးၼႆႉ ႁွင်ႉဝႃႈလွင်ႈပီတႆးႁဝ်း ႁၵ်ႉႁွမ်မိူဝ်ႈဝၼ်းၸၢင်ႇၸႃၼၼ်ႉမႃး။ 20 ပၢႆပီမႃးၼႆႉ ၵႂႃႇၽၢႆပၢႆမိူင်းဢိူင်ႇတီႈ ၾႃႉဝၼ်းတူၵ်းပၢႆၸၢၼ်း ပဵၼ်ႇလီမႃးလူင်ၼၢင်။ ၸႄႈဝဵင်းဢွၼ်ႇတီႈၶွပ်ႇလႅၼ် ႁူးပဵၼ်ၼႆႉ ဢွင်ႈတီႈပွင်ၵၢၼ်ၵႃႉၶၢႆ ဢိူင်ႇတီႈၾႃႉဝၼ်းဢွၵ်ႇပၢႆၸၢၼ်း ပုၼ်ႉယႃႉၸဵဝ်းလႅၼ်ဢေႃႈ။ ၵႃႈဝၢၼ်ႈပၢၼ်မိူင်း ၶၢၵ်ႈလႄႇၵႃႈၵၼ်ႇၼႃႇယႂ်ႇယႂ်ႇ။ ၵူၼ်းမိူင်းၵႂႃႇမဵဝ်းတီႈၶွပ်ႇလႅၼ် ၵႂႃႇဝွင်းဝၢင်းၵူႈမိူဝ်ႈဝၼ်းလီယႂ်ႇယႂ်ႇ။ လွင်ႈဢႃႈတၢင်းဢေႇ မီးဝႆႉၵူႈယၢမ်း။ ဢၢႆႈၽၢင်ပဵၼ်ၵူၼ်းဢၼ်ႁူႉၸၵ်းၼႃႇ။ ပီႈလူဝ်ႇ ယႃႇမိူဝ်း မႃးတႆႈ ၼႆႉ တူဝ်မႃးႁဵတ်းဝႃႈတူၺ်း ၸိုဝ်ႈတူဝ်မႃးႁဵတ်းၸိမ်းဝႃႈ။ ယႃႇမိူဝ်းၸူးတႆးဝၢင်းၶမ်းမႃး။ ၵေႃႈၸူးတႆးဝၢင်းၶမ်း သဵင်ၶမ်းမိူဝ်းဢႃႈ ႁႂ်ႈၸႂ်တူၺ်း။ ဢူဝ်ႈ မႃးတူၺ်းဢႃႈ ပဵၼ်ၽႂ်ႁွင်ႉဢေႈ။ ၸႂ်ႈဢႃႈ ၵႃႈ ၵႃႈ ၵႃႈ။ ၼၢင်းသႅင်ၵူဝ်ႇ ပဵၼ်ၵူၼ်းပိၼ်ႇပႅၼ်ႇ ၵူၼ်းၼၢတ်ႈၶႆႈ ၼႂ်းဝၢင်းပွႆႇထၢတ်ႈၽူင်ၶၢမ်ႇဢႃႈမဵဝ်းဢေႇ တႂ်ႈၶူင်းႁဝ်း ပဵၼ်ၵူၼ်းၵတ်ႉႁွင်ႉၶၢမ်ႇ မိူင်းတႂ်ႈၶူင်းၵူႈၼိုင်ႈ။ 20 ပၢႆပီမႃးၼႆႉ ၸၢင်ႈၶၢမ်ႇပွင်ၵၢၼ်ထၢတ်ႈၽူင်ၶၢမ်ႇဢႃႈမဵဝ်းဢေႇၼႆႉ ၵွပ်ႈဢႃႈမဵဝ်းၶွပ်ႇလႅၼ် ၵွတ်ႇၽၼ်းႁၵ်ႉႁွမ်ၵၼ် ႁဵတ်းဢွၵ်ႇဢၢပ်ႈသၢၵ်ႈမႃး။ ၵွပ်ႈပိူဝ်ႈၵဵၵ်ႉႁၵ်ႉၽၢႆႇလိၵ်ႈၼၢႆး ဢိၼ်ႇမူၼ်ႇဢႃႈမဵဝ်းဢေႇ မၼ်းၸၢင်ႈၶၢမ်ႇၽၢၼ်ႇပွင် ႁႂ်ႈႁဵတ်းထိုင် လွင်ႈဢႃႈတၢင်းဢေႇၵူႈၸဝ်ႈ။ ထိုင်တီႈၸူဝ်ႈၸႃၸၢမ်ႇပွင်ယႃႇ ယူႇမိူဝ်ႈ 2012 ပီ မၼ်းႁွင်ႉၶၢမ်ႇ ႁဵတ်းပဵၼ်ႁႅပ်ႇၶၢမ်ႇမႃး။ တႂ်ႈၶူင်းႁဝ်း ဢမ်ႇၵႃးႁၢင်ႈလီသီႇသႃႇ ၵေႃႈပဵၼ်ဢွင်ႈဢၼ်မူၼ်ႈသိူဝ်းပျေႃႇၵီႈ။ ပီႈၼွင်ႉမိူင်းတႂ်ႈၶူင်းႁဝ်းၵူႈၶိူဝ်း ၵဵၵ်ႉႁွင်ႉမေႃပေႃၶၢမ်ႇ လႆႈလိမ်ယူႇ ႁူမ်သဝ်သၢင်ႇ။ မီးၶၢမ်ႇၶိူဝ်းလိူင်ႈႁွင်ႉဝႃႈ ယူႇတီႈထႆး ၵိူတ်ႇဝႆႉ လွင်ႈၵဝ်ၽၼ်လီငၢမ်း။ ၶၢမ်ႇၶိူဝ်းလႆႈပဵၼ် လႂ်ၶၢမ်ႇႁွင်ႉ ပုမ်ထၢတ်ႈသဵင် ၼၢင်းသႅင်ၼူၵ်ႉယုင်း ဢၼ်ယူႇမိူဝ်ႈ 1982 ပီ ယူႇလႂ်ဢိူင်ႇ ထုင်ႉမၢဝ်းယႅၵ်ႈၼၼ်ႉ 30 ပီပေႃးပူၼ်ႉၵႂႃႇ။ ယၢမ်းၼႆႉ ၶၢမ်ႇၶိူဝ်းလႆႈ သမ်ႉမီးလၢႆးႁူင်ၸွတ်ႇ မိူင်းတႆးၵုင်ႇတီႈၵႂႃႇ။ ၶၢမ်ႇၶိူဝ်းလႆႈပဵၼ်ၽႂ်ႁွင်ႉၼႆ မၼ်းၸဝ်ႈပဵၼ်ၵေႃႉႁူမ်ႈၵၢၼ်ၶႃႈဢေႃႈ။ ၵေႃႈပဵၼ်ၵူၼ်းၵၢၼ် လႂ်ဢွင်ႈပိၼ်ႇပႅၼ်ႇထၢတ်ႈၽူင် ၶၢမ်ႇဢႃႈမဵဝ်းဢေႇ တႂ်ႈၶူင်းႁဝ်း။ မိူဝ်ႈလႆႈ ၶႃႈတေဢွၼ်ပီႈၼွင်ႉႁဝ်း ၵႂႃႇႁူႉၸၵ်းမၼ်းၶႃႈ။ ဢေႈ သီႇၵူဝ်ႇ ၵေႃႈဝႆႉထၢမ်မႂ်းတႄႉၵေႃႈ မိူဝ်ႈလုၵ်ႉယၢမ်းလႂ် တေၵဵၵ်ႉႁွင်ႉၶၢမ်ႇဢေႈ။ လုၵ်ႉမိူဝ်ႈယၢမ်းဢွၼ်ႇ ၵဝ်ပူႇၸူဝ်ႈၸႃႇ ၽိူၵ်ႇႁဵၼ်းႁွင်ႉၶၢမ်ႇ ၽိူၵ်ႇလၢႆးတႆး ၽိူၵ်ႇလိၵ်ႈတႆးၸိူဝ်းလႄႈ တၢင်းႁၼ်ဝႃႈ ၵဝ်ပဵၼ်ၵူၼ်း ႁဵတ်းဝႃႈ ၵဝ်ပဵၼ်ၵူၼ်းမႂ်ႇၵူႈလိူင်ႈၼေႃႈ။ ၵဝ်ၵေႃႈဢမ်ႇၸႂ်ႈၵူၼ်းဢိၼ်ႇၸိူင်ႉလုၵ်ႉ ဢဵၼ်ၸိူင်ႉဢွၵ်ႇမႃးလေႃႈ ၵွႆးပဵၼ်ၵိၵ်ႉလူဝ်ႇ ၽူႈၸဝ်ႈၸူဝ်ႈၸႃႉၶၵ်ႉၵႆႉ လႄႈမႃးဢွၵ်ႇၶူၺ်ႇလင်လႄႈ ၵေႃႈလုၵ်ႉၵႆႈၵႃႇ သႅၼ်လူဝ်ႇ မီးၸႂ်မီးၶူဝ်း ၶတ်းၸႂ်ၸူဝ်ႈၸႃႉ ၽိူၵ်ႇႁဵၼ်းလီလီ။ ၼႆႉၸဝ်ႈပဵၼ် ဢွင်ႇၼၢင်းသႅင်ၵူဝ်ႇ ႁဵတ်ႇၵၢၼ်ၼၼ်ႉ။ ယူႇဢွင်ႇႁဵတ်ႇၵၢၼ်မဵဝ်းၼႆႉ မၼ်းႁဵတ်ႇၵၢၼ်မႃး 20 ပီ ပဵၼ်ၵူၼ်းပွင်ၵၢၼ်ထၢတ်ႈၽူင်ႇ ဢမဵဝ်းဢိၵ်ႇၽူႈၼိုင်ႈ။ မၼ်းႁူႉၼႃႈၵၢၼ်ၽူႈၸဝ်ႈ ၵႅၼ်ႇမီးလွင်ႈလီတေႃႇ သိုပ်ႇသွၼ်ႉၽၢႆႇလိၵ်ႈလၢႆး ဢဵၼ်ႇဝူၼ်ႉ ဢမဵဝ်းဢိၵ်ႇတႄႉတႄႉ။ ၸူဝ်ႈၸႃႉပိၼ်ႇပႅၼ်ႇလိၵ်ႈၶၢမ်ႇ တၢၼ်ႇႁႆႈတင်းလၢႆ ဢဝ်ပႅင်ပိူင်ၸႅၼ်ႇသိုဝ်ႈၼႂ်းတၢင်း ၼႂ်းတိူင်းၵႃး သွၼ်ႉမွၵ်ႇၽႅဝ် ၵူႈႁိူၼ်းၵူႈယေးၵႃႇ။ လွင်ႈမၼ်းၸၢင်ႇလႆႈပဵၼ်ၼၼ်ႉ တင်းလၢႆတူဝ်ယိမ်ႉႁၼ်ယူႇ။ မၼ်းႁူႉသွၼ်ႉသိုပ်ႇၽၢႆႇလိၵ်ႈလၢႆး ဢမဵဝ်းဢေႇ ၵွႆးဢိင်ပိူင်ၽၢႆႇလိၵ်ႈလၢႆး ယင်းပႃးလႆႈ။ လူဝ်ႇဢဝ်ၶၢမ်ႇႁွင်ႉၸိူဝ်းၼႆႉ မႃးသွၼ်ႉသိုပ်ႇၽၢႆႇလိၵ်ႈလၢႆး ဢဵၼ်ႇဝူၼ်ႉ ဢမဵဝ်းဢေႇ။ ၶၢမ်ႇႁွင်ႉဢၼ်ဝၢၼ်ႁူလီထွမ်ႇၼႆႉ ၸၢင်ႈလီပျႃးၸႂ်ၶူဝ်းလီငၢမ်းဢမဵဝ်း ဢိၵ်ႇသမ်ႉ ထဝ်ႈလုမ်ႇသၢမ်ပၢၼ်ဢိၵ်ႇထွမ်ႇ။ ၼႆႉတူဝ်သွၼ်ႉသိုပ်ႇၽၢႆႇလိၵ်ႈလၢႆးဢမဵဝ်း ၵႅၼ်ႇမီးလွင်ႈလီၼၵ်းယႂ်ႇတႄႉတႄႉ။ မၼ်းဢဝ်ၶၢမ်ႇတႆးလႅၼ်ႇႁွင်ႉၶၢမ်ႇ ယူႇတီႈဢၵျွင်းႁဵတ်ႇၵၢၼ်လီလီၼႆႉ ၶိင်ႇယၢမ်းၶိုင်ပႃႉလမ် လႅၼ်ႇႁွင်ႉၶၢမ်ႇ။ မၼ်းၵႃႇၶႃၵူၼ်းသၢၼ်းၶၢမ်ႇ ႁွင်ႉၶၢမ်ႇပၢၼ်ထဝ်ႈ ၽိုၵ်းပႅင်ႇယႃႇတၢင်းၵတ်ႉၶဝ်။ မၼ်းၸၢင်ႈၶၢမ်ႇလႅၼ်ႇႁွင်ႉၶၢမ်ႇၵူႈဝၼ်း ႁႂ်ႈၽူႈၸဝ်ႈသႅၼ်းၵတ်ႉပႅင်ႇယႃႇတၢင်းမူႇမႃး။ မႄႈသီႇၵူဝ်ႇဢႃႈ ၵေႃႈယွင်ႉမိူဝ်ႈတႄႉ ႁဝ်းဝႃႈႁဝ်းၵေႃႈပဵၼ်ၵူၼ်းၵၢၼ်ဢွင်ႇလဵဝ်လေႃႈ ဝၢင်းလၢႆးလႄႈ ႁဝ်းသိင်ႇသီႇ ႁဝ်းဝႃႈႁဝ်းပိၼ်ႇပႅၼ်ႇ ၶဝ်မႂ်ႇၸႂ်လႆႈ ႁဵတ်းၼႃႈၵၢၼ်ၼႂ်းဢွင်ႇႁႃႉ ၶိုၼ်းၸင်းမိူၼ်ၶႂ်ႈႁဝ်း ယူႇယၢမ်းၶိင်ႇယၢမ်းလိုဝ်ႈမွႆႈလေႃႈ ႁဝ်းၸင်ႇမႃးႁဵတ်းမိူၼ်ၶႂ်ႈပုမ်ထၢတ်ႈၽုင်ႇၸႂ် ႁဝ်းဝႃႈ သီႇၵူဝ်ႇ ၶႂ်ႈယွၼ်းထၢမ်မႂ်း မႂ်းသမ်ႉၶိုၼ်း လိူၵ်ႈၶိင်ႇၸႂ် ၶိင်ႇလႂ်ယၢမ်းလႂ် သမ်ႉၵႂႃႇႁွင်ႉၶၢမ်ႇႁႃႉ။ ၵဝ်လႂ်လီဝၼ်းလႄႈ လႂ်သီႇဢဝ်လႃႈၵၢၼ်ပႃႈၸဝ်ႈႁဵတ်းပဵၼ်လႄႈလီလီ တၢမ်ၶမ်ႈမႃး ၵၢင်ၶမ်ႈၸႂ် တင်းၶိင်ႇယၢမ်းလိုဝ်ႈမွႆႈ သိၼ်သီႇလူႇ သိၼ်သီႇၽႅၼ်ၸႂ်လေႃႈ ၵဝ်ၸႂ်မႃးၽိုၵ်းႁွင်ႉၶၢမ်ႇဢႃႈ ၵဝ်ၵႅၼ်ႇဝႆႉၸႂ်ဝႆႉၶူဝ်းတီႈလီ ဢဝ်လႂ်ၸႂ်ႁဝ်းမႃးႁွင်ႉ ထႅင်ႈၶႂ်ႈႁဝ်းတၢၼ်ႇၶၢမ်ႇသပ်းသပ်းၵၼ်လႄႈ ႁွင်ႉဢေႇလူၼ်ႇ တီႈသင် တီႈသင်ၸႂ်။ ယၢမ်းၽႅဝ်ဝၼ်းပွႆး ၼႂ်းၸဵဝ်း ၼႂ်းမၢၼ်ႈသူၼ်ႁဵတ်းပွႆးမႃး ၼၢင်းသႅင်ၵူဝ်ႇ တူဝ်ၵႂႃႇႁွင်ႉၶၢမ်ႇမုၼ်ပွႆး တင်းလွင်ႈပီႈတင်းလၢႆ ႁူမ်ႈမူၼ်ႈႁူမ်ႈသိူဝ်း။ ထိုင်တီႈၽူႈၸဝ်ႈ ၸူဝ်ႈၸႃႉၸၢမ်ႇပွင် တင်းၼႂ်းမၢၼ်ႈမိူင်းၵူႈပႃႉၵူႈၽၢႆႇ ၸွႆႈႁွင်ႉတွင်ႉထႅမ်ႁႂ်ႈဢႃႈ။ မိူဝ်ႈ 2012 ပီ ၼၢင်းသႅင်ၵူဝ်ႇႁွင်ႉၶၢမ်ႇ ႁဵတ်းပဵၼ်ၶႅပ်ႇၶၢမ်ႇၶႅပ်ႇၼိုင်ႈ။ ၼႆႉပဵၼ်ဢၼ်မၼ်းလၢႆပီမႃး ၸၢင်ႈၶၢမ်ႇပွင်ၵၢၼ်ႁွင်ႉၶၢမ်ႇဢႃႈ ၸၢမ်ႇၼႆႉပဵၼ်ၽူႈၼၼ်ႉ။ မၼ်းတၢၼ်ႇသေႇသေႇဝႃႈ မၼ်းၵွႆးပဵၼ်ၵၢမ်ႇလီ ၵူၼ်းႁွင်ႉၶၢမ်ႇၵတ်ႉသိမ်ႇမၼ်းၼၼ်ႉ ယင်းမီးလမ်တႄႉ။ ဝၢႆးလင်မႃး ယင်းတေၸူဝ်ႈၸႃႉၸၢမ်ႇပွင်ယႂ်ႇယႂ်ႇ ယင်းတေၽိုၵ်းပႅင်ႇယႃႇမူႇသွၼ်တင်းလၢႆ။ တွၼ်ႈထိုင်ၶိူဝ်းတႆးႁဝ်းမႃးၼႃႇ ပဵၼ်ၶိူဝ်းယူႇမၢၼ်ႈၼႂ်းမိူင်းၼႂ်းၵေႃႈ ပိူၼ်ႈၸင်ႇႁူႉၸၵ်းတႆးႁဝ်းတႄႉ။ တႆးႁဝ်းတႄႉ ပဵၼ်မဵဝ်းၶိူဝ်းယႂ်ႇၶိူဝ်းလူင် လိၵ်ႈလၢႆးၶိုၵ်ႉၶမ်ႇ ၽိင်ႈငႄႈလီငၢမ်း ထုင်းၸၢမ်ႇၵေႃႈ လီတႄႉတႄႉ။ လိၵ်ႈလၢႆးႁဝ်းၵေႃႈ ပိူၼ်ႈႁူႉႁၼ်ၵူႈမဵဝ်းၵူႈၸွင်ႇၼႃႇ။ ယၢမ်းၼႆႉ ၼႂ်းမၢၼ်ႈၼႂ်းမိူင်းႁဝ်းၼႆႉ သိင်ႇသီႇ ၸိူဝ်းသြႃႇလူင်ၼႆႉ ဝႆႉၸႂ်ဝႆႉၶူဝ်း သိုပ်ႇပုတ်ႈ ထုင်းၸၢမ်ႇလိၵ်ႈလၢႆးႁဝ်းၵႂႃႇယႂ်ႇယႂ်ႇလႄႈ ၸိူဝ်းၵူၼ်းလုမ်ႇၼႆႉၵေႃႈ သိုပ်ႇလႆႈၸွမ်းၼႆႉမႃးလမ်လၢႆ လႄႈၶႂ်ႈလၢင်းသႅင်ၵူဝ်ႇႁဝ်းဝႆႉလႃႈ။ မၼ်းထိုင်တီႈၸူဝ်ႈၸႃႉၽိုၵ်းႁဵၼ်း ၼမ်ႉၵတ်ႉတၢင်းၸၢင်ႈထႅၼ်ႈၼႆႉ လမ်တိူဝ်းတႄႉတႄႉ။ ဢၼ်ၼႆႉ ဢွၵ်ႇလႆႈၶူၺ်ႇၶၢမ်ႇၼႆႉၶဝ် လႃႈမႄႈၸိုဝ်ႈသဵင် ယူႇၼႂ်းမၢၼ်ႈသူၼ်တႆးႁဝ်းၵေႃႈ ၵူႈလႆႈဝႃႈ ၶိုၵ်ႉၵႃႈငဝ်ႈၼေႃႈ။ ႁဝ်းသမ်ႉဝႃႈ တၢၼ်ႇၵႂႃႇဝႃႈမႃး ထိုင်ဝႃႈ ၵူၼ်းလုမ်ႇတႆးႁဝ်း ပဵၼ်ၶိူဝ်းလၢင်းသႅင်ၵူဝ်ႇၶွင်ဝႄႈ ၵူၼ်းၼႆႉသမ်ႉတိုၵ်ႉၵူတ်ႉ ဢေႃႈ ဝႃႈလၢႆၵူႈလၢႆၵူၼ်းၼႆႉ တူဝ်လႆႈလိၵ်ႈလၢႆးတႆးႁဝ်း ၽိင်ႈငႄႈတႆးႁဝ်း ၶိူဝ်းတႆးႁဝ်း ၶိုၼ်ႈယႂ်ႇ မၼ်းတေၸၢင်ႈၸွႆႈထႅမ်ၸူဝ်ႈႁႅင်းတႄႉတႄႉ။ လၢႆပီမႃးလႄႈ ဢၼ်ၵဝ်ၸၢမ်ႇလႆႈပဵၼ်ၽူႈလႄႈ သိင်ႇသီႇႁၢင်ႈၵွႆးၵဝ်ၶၵ်ႉၵႆႉၸူဝ်ႈၸႃႉၽိုၵ်းႁဵၼ်းၼႄႇ တင်းသြႃႇမူႇလူင် ၸိူဝ်းၸွႆႈႁွင်ႉတွင်ႉထႅမ်ၵဝ်လႄႈ ဢမ်ႇၽၢတ်ႇၽၢၵ်ႇလႆႈၵၼ်။ ၵဝ်လုၵ်ႉတီႈလႂ် ၵၢင်ၸႂ်လႂ်ႁူဝ် ယၢပ်ႇၸႂ်မူႇသွၼ် ႁွင်ႉၶၢမ်ႇ သၢၼ်ၶၢမ်ႇ ၸိူဝ်းလႆႈၵူႈၵေႃႉၵူႈၵူၼ်းမႃး ပၼ်ဢဵၼ်ပၼ်ႁႅင်းႁႂ်ႈ လုၵ်ႉလႆႈၵႂႃႇဝၼ်းတႃႇမိူဝ်ႈလႃႈ ၵဝ်သႅၼ်းတီႈ ၸူဝ်ႈၸႃႉၽိုၵ်းႁဵၼ်းထႅၼ်ႈလီလီ ႁႂ်ႈမၼ်းသႅၼ်းၸၢမ်ႇလႆႈပဵၼ်ၼွင်ပဵၼ်ၽူႈ မႃးၽူဝ်းတွပ်ႇမူႇလူင်တင်းလၢႆ ၸွႆႈႁွင်ႉတွင်ႉထႅမ်ၵဝ်လႄႈ ၵွပ်ႈၶၵ်ႉပေႇၽၢႆႇလိၵ်ႈၶိုၵ်ႉလၢႆးၵႃႈ ဢိၼ်ႇပျူဝ်ႇဢိၼ်ႇမူၼ်ႈဢမဵဝ်းလႄႈ ႁဵတ်းဢွၵ်ႇဢပ်းသၵ်းမႃး။ ၸဝ်ႈၽႅင်ၸိုဝ်ႈႁႅပ်ႇႁၢမ်းဝႃႈ တၢင်းၽၼ်လီငၢမ်းၵဝ်ယူႇတီႈၽႂ်ၼၼ်ႉ မၼ်းပဵၼ်ၵုၼ်းပွင်ၵၢၼ်ၽၢတ်ႇပုင်ႇႁၢမ်းဢမဵဝ်းဢေႇၵူႈလိူင်ႇ တီႈတင်းၵူႈႁူမ်ႈၵၢၼ်တင်းလၢႆ ႁူမ်ႈၵၼ်ႁၢမ်းႁပ်ႉၵၢၼ်ထမ်း သွၼ်ႉသိုပ်ႇၽၢႆႇလိၵ်ႈလၢႆးဢမဵဝ်းဢေႇ ဢဝ်လွင်ႈဢၢင်ႈတၢင်းဢေႇပိုၸဝ်ႈ ဝႆႉတီႈၽၢႆႇပႃႈၼႃႈၵၢၼ်ဢမဵဝ်းၼၼ်ႉ။ ဢဝ်မၼ်းမႃးဝႃႈ ၼႃႈၵၢၼ်မႂ်ႇၸင်ႇတေပွင်ႁဵတ်ႇ။ ႁဝ်းသူးတွင်းမၼ်းလုၵ်ႉလႆႈၵႃႈ ယၢမ်းႁႂ်ႈႁဵတ်ႇထိုင် လွင်ႈဢၢင်ႈတၢင်းဢေႇပိုၸဝ်ႈလႆႈ သႅၼ်းၸၢၼ်ႇၼႆႉပဵၼ်ၽူႈ ၵွပ်ႈလႆႈမၢၼ်ႈမိူင်းပိုၸဝ်ႈ ႁဵတ်ႇဝႃႈ လွင်ႈႁူင်းလွင်ႈဝၢင်ႇမႃး။ ပီႈၼွင်ႉတင်းလၢႆ ၶိင်ႇယၢမ်းတၢၼ်ႈၶႆႈပုမ်ႇၶိူဝ်း မိူင်းတႂ်ႈႁူင်းသေႇသႃႇမူၼ်းသိူဝ်း မိူဝ်ႈၼႆႉ တၢၼ်ႈၶႆႈထိုင်ထႆႈဢဝ် ပွၵ်ႈတီႈမႃး ၸင်ႇသမ်ႉႁၼ်ၵၼ် ယူႇၶၼ်။